ཀ་ས་ཇུ་ལེ། ང་དོན་གྲུབ་ནོར་བུ་ཨིན་ལེ། ཨེནྜ་ང་ཀོན་སི་ལར་ཞིག་ནང་ཉམ་པོ་ང་རང་ཀོ་ལེཇ་སི་སྟུ་ཌེནཊ་ཞིག་ཨིན། སོང་པ་སང་ཀོ་ལེཇ་སི་པྲོབ་ལེམ་གོ་ཙེ་ཞིག་མ་རིག་ཧ་གོ་ལེ། ཏེ་ནེ་དང་ང་ཡ་ཀོན་སི་ལར་ང་ཡ་ལི་ཌར་ཨོཕ་ཨོ་པོ་ཟི་ཤན་ཀ་རྣམ་རྒྱལ་ཀུན་ཁྲིད་དེ་ཏེ་ནེ་བེས་ནེ་ཁེ་ཏོ་ང་དང་ཀོ་མི་ཤི་ནར་སེ་ཀེ་ཊ་རི་ཨེ་ཇུ་ཀེ་ཤན་ཚུགས་པའང་མེམ་པདྨ་ལེ་ཚུགས་པའང་ལེབ། སོང་པ་སང་ང་ལ་ང་ཡ་ང་རང་མ་མིས་གའིཌ་མ་མང་པོ་སོང་སྟེ་ཡོད་པིན་ཡ་ལེ། ཏེ་ནེ་ཀོན་སི་ལར་གྱུར་ར་ཅིག་པོ་ནེ་ཧ་མེ་ཤ་ངའི་ཀོའི་ནི་སའིཌ་ཉིས་ཀ་ལྟ་ཅེས་སི་ཀོ་ཤིཤ་ཅོས་པིན། ཏེ་ནེ་འདིར་ཡང་ལེ་ང་དང་འདུག་སེ་ཀུ་ཅོ་བཏང་ཅེས་པོ་སིརཕ་ཝན་ཝེ་ཊ੍ރེ་ཕིག་ཙོགས་ཤིག་འདུག། ཏེ་ནེ་ཏེ་ཨིན་བོ་ཆོའི་པར་སྤེག་ཊིབ་ཅི་འདུག་ཏེ་ཧ་གོ་ཅོ་ལ། ཏེ་ནེ་ང་ནང་ནེ་ས་སྤོ་ལེ་ཅི་ཏུས་དེ་རིང་ང་མོ་སི་ན་ལ་ཡོངས་པིན་ཡ་ལེ། ཏེ་ནེ་ཨའི་ཧོབ་ཏེ་ནེ་ཨི་ཀ་ཙི་ཟུག་ཞིག་མི་རུག་ལེ་འདུག་སྟེ་ང་ཏི་ཀ་ཟུག་ཞིག་སམ་མ་ཐ་ལ་ཀ་ཤི་མིར་ལ་ཙམ་ཞིག་ག་ལི་དང་ཙི་ཟུག་སི་ཅུ་ཨེ་ཤན་ཞིག་མི་རུག་ཧ་ལ་ལེ། ཙེག་ཞིག་ང་ཨི་ཀ་འདུག་སྤིན་པེ་པར་ཀུན་ཀའུན་དི་ལ་སོང་སྟེ་ཏེའོ་གེན་ཐུར་ལ་ང་ཞ་དུལ། ཏེ་ནེ་ང་དང་ཨི་ན་ཇོ་ར་སབ་གུན་ནེ་མ་རོགས་ཧྲན་ཏེ་ཛད། ཏེ་ནེ་ཨི་ཀ་ཨོ་ཕིས་ཁོ་རང་ཡ་ལེ་ལེ་ཕི་ཡ་ཨོ་ཕིས་ཁོ་རང་སོ་སོ་པེས་ཏེ་འདུག། ཡུ་ནི་ཝར་སི་ཊི་ནང་གོ་ཡ་ལེ་ང་ཏི་རི་ཛལ་ཌིས་ཊརབ་ཆ་མི་ཅུག་ཅེས་སི་ཕི་ཡ་ཨོ་ཕིས་ཁོ་རང་སོ་མ་པེས་ཏེ་འདུག། སོང་པ་སང་ཏེ་ཙེག་ཞིག་སོང་པ་སང་རི་ཛལ་གུན་བིང་ཡ་ལེ། ཏེ་ནེ་ལུས་ཁན་གུན་ཐོ་རེ་ཞག་ཉིས་སི་ན་བིང་ཅེས་ཡོད་ཀ་ས་ལེ། ཨ་ཆ། ཨི་སང་སྔོན་ལ་ཏེ་ནེ་ད་ང་ཏང་རི་ཛལ་གུན་ཏེ་ནེ་ཨི་ཟོ་ཅིག་ལོ་ཌི་ལེ་ཆ་ཅེས་སི་རི་ཛན་བོ་ཀོག་ཞིག་འདུག་ལེ། རི་ཛལ་ཉིས་འདུག་ཡ་ལ་ལེ་ཡ་ཀ་སོང་ལ། ཇུ་ལེ། ང་སྨན་བླ་ཨིན་ལེ་ས་སྤོ་ལེ་ཀའུན་སི་ལར། ཨོ་ལེ། ཨིན་ན་རི་ཛན་མང་པོ་འདུག་ཡ་ལེ། ཚང་མའི་སང་རི་ཛན་ཨིན་ན་ཆུང་རི་ཛན་རིག་ནང་ཆེན་མོ་རི་ཛན་མང་པོ་འདུག་སྐྱོད་ད་ལེ། སྐྱོད་པ་སང་ང་ཏང་ངན་ལ་ཌའི་རེག་ལི་ཀ་ཤི་མིར་ཡུ་ནི་ཝར་སི་ཊི་ནང་ཡོད་ས་ནེ་ཌའི་རེག་ལི་ཨོན་ལའིན་ཨེབ་ལའི་ཅོ་ཀྱག་ཕྲུ་གུ་ནི་སྐྱོད་ད་ལེ། ཨོ་ལེ། ཌའི་རེག་ལི། ཨོ་ལེ། པར་དག་ས་ཨོན་ལའིན་ཨེབ་ལའི་མ་ཅོ་ནོག་ལེ། དག་ས་ཕྲུ་གུ་ནི་ཁོ་རང་ཕོརམ་སྐངས་པ་ལེ་ཨོཕ་ལའིན། ཏེ་ནེ་ཏེ་བོ་ཨ་ཀ་སབ་མིཊ་ཅོས་པ་ང་ཏི་ཀོ་ལེཇ་ལ་ལེ། ང་ཏི་ཀོ་ལེཇ་ཀ་ཁོ་རང་སེག་ཤན་ཨོ་ཕིས་སོ་མ་ཞིག་པེས་ཏེ་ཡོད་དེ་ནོག། ཀའོ་ནི་ཚང་མ་ཧེན་ཌལ་ཅོ་ལེ། ཧེན་ཌལ་པོ་ཅི་ཅོ་ནོག་ཟེར་ན། པེ་པར་ང་ཏང་རང་སེཊ་ཅོ་ནོག་ལེ། ཅོ་མ་ན་ཌེཊ་ཤིཊ་རང་ང་ཏང་རང་སེཊ་ཅོ་ནོག། ཏེ་ནེ་མཱརཀས་གུན་ནང་ཨེ་ཝོརཌ་ང་ཏང་རང་ཅོ་ནོག་ལེ། ཅོས་ཏེ་ནང་རི་ཛལ་པོ་ཌི་ཀི་ལེར་ཅོ་ལ་ཁོ་ནི་ཀ་ཀ་ལ་ནོག་སྐྱོད་ད་ལེ། ཨོ་ཁེ། ད་ཏེ་ཚང་མ་ཨོཕ་ལའིན་གྱུར་ཏེ་འདུག། དག་ས་ཀ་ཟུག་ཀ་ལ་ནོག་ཟེར་ན་ཁོ་ནི་ཨི་མེལ་ཀ་ལ་ནོག་ལེ། ཨི་མེལ་པོ་ཟེར་ཏེ་ཨོན་ལའིན་ཀོན་ཕིའུ་ཆ་ཆ་མ་ནོག་ལེ། ཨོན་ལའིན་པོ་ཌའི་རེག་ལི་ཝེབ་སའིཊ་ཀ་ཁོ་ནི་ཨེན་ཊར་ཅོ་ཀྱག་ཁོ་ནི་ཕོརམ་མི་ན་ཡ་ལེ་སྐང་ཅེས་པོ་ཁོ་རང་ལེ། ཨོ་ལེ། ང་ནེ་ཕར་ལ་ཨོན་ལའིན་ཅོ་ཀྱག། དག་ས་པ་ཡང་ཨི་ཟུག་ཅིག་ཨི་མེལ་ཞིག་ཀལ་པ་ཨི་མེལ་ཀ་ལེབ་ཀ་ནི་ཕོརམ་གུན་ཁོ་ནི་ཌའུན་ལོཌ་ཅོས་ཏེ་ཏེ་བོ་ཏེ་ནེ་ཨིན་པུཊ་ཅོ་ཀྱག་ལེ། ཁོ་རང་ནི་ཝེབ་སའིཊ་ཀ་སྐྱོད་ད་ལེ། ཨོ་ལེ། ཁོ་རང་ནི་སོཕ་ཊ་ཝེར་ནེ་ཨིན་པུཊ་ཅོས་ཏེ་ད་ཏེ་ཨིན་པུཊ་ཅོ་ཅེས་པའི་ནང་གོ་མ་ཁོ་ལ་མཱརཀས་གུན་ལེབ་པ། ཏེ་མཱརཀས་གུན་ཁོ་ནི་ཀ་ནེ་ཀོན་ཕརམ་ཅོས་ཏེ་སྟིང་ནེ་ཡང་ལོགས་ཏེ་ཀ་ལ་ཀྱག་ཨི་ཟུག་ཨི་ཟུག་འདུག། ཁོའི་རི་ཛལ་པོ་པཱས་འདུག་ཕེལ་འདུག་ཡུ་འདུག་ཨ་འདུག་ཨི་སབ་ཇེཀ་ནི་ཁོ་ནི་ཡང་ལོགས་ཏེ་ལེ་ཀལ་པ། ཏེ་ལེ་ལེ་ནེ་ཡང་ཀོན་ཕརམ་ཅོས་ཏེ་ཀལ་པ་པྲོ་སེས་པོ་རིང་མོ་སོང་སྟེ་འདུག་ཡ་ལེ། ཨོ་ལེ། ཏེ་བོ་ཞག་སྟེ་ཌི་ལེ་སོང་འདུག། ཉིས་པ་ཕྲུ་གུ་ནི་ཏེ་བོ་མོལ་ཅེས་པོ་ཀི་ཨ་ཆ་ཏེ་ནེ་ཡང་ཁག་ཅན་ཅིག་ཅིག་ཏེ་བོ་འདུག་ལེ། འདི་ལན་ཀོ་བིཌ་ནང་སྐ་ལ་སྲན་ཏེ་སོང་སྟེ་རུ་ང་ཏང་ཚང་མ་རྒྱུས་འདུག་ནོག་སྐྱོད་པ་ཏེ་བོ་ཞག་སྟེ་ཡང་ཙེག་ཞིག་ཌི་ལེ་སོང་སྟེ་འདུག་ལེ། ཨོ་ཁེ། ཏེ་ནེ་ཨིན་ན་ཡ་ལེ་ཡང་ཨེ་ཌི་ཤ་ནལ་ཅིག་ཅིག་ངས་ཏེ་བོ་ཞུ་ནི་ཡ་ལེ། ང་ཏང་ཨི་ཕོརམ་སྐང་ཟ་ནེ་ཕྲུ་གུ་ནི་ཀེ་ནེ་གལ་ཏི་མའི་ནར་གལ་ཏི་མ་མང་པོ་ཞིག་སོང་སྟེ་འདུག་ཧ་ལ་ལེ། ཀ་བོའི་ཞག་སྟེ་ང་ཏང་ཨི་NA་LO ཞུ་ཁན་གུན་སོང་འདུག་ཧ་ལ་ལེ། NA་ཟེར་ཁན་བོ་ནོཊ་ཨེ་ཝེ་ལེ་བལ་ཞུ་རུག་ཧ་ལ་ལེ། ཀི་ང་ཏང་ཇེ་སེ་ཀི་45་མཱརཀས་སི་ཨི་ཟུག་ཞིག་པེ་པར་ཞིག་ཡོད་ན་ཏེ་ན་བར་ཡ་མཱརཀས་ཁོ་རང་45་ཨའུཊ་ཨོཕ་45་བཏང་སྟེ་འདུག་ཧ་ལ་ལེ། དོན་སོ་ཨི་ཀ་ཏེ་བོ་ཀོན་ཕིའུ་ཞན་སོང་པ་ཡང་གོ་མ་ནེ་ཀྲོས་ཅེག་ག་ཀལ་འདུག་ཧ་ལ་ལེ། ཁ་ཅིག་མ་མང་པོའི་ཕྲུ་གུ་མ་མང་པོའི་པེ་པར་བཏང་ཟ་ནེ་སབ་ཇེཀ་ཀོཌ་གུན་ལེ་མ་མ་བཏང་པ་སང་ཏེ་ནེ་ཏེ་སབ་ཇེཀ་གི་ཀོཌ་ཐིག་མི་རུག་ཟེར་ཏེ་NA་བྲིས་ཏེ་འདུག་ཧ་ལ་ལེ། ཏེ་ནེ་ཏེ་NA་བོ་ཡང་གོ་མ་ནེ་ཨ་པྲུབ་ཆ་ཆ་ཚུགས་པ་ཁོ་ནེ་རི་ཛལ་པི་ཀ་པཱས་ཡ་ཕེལ་མ་བྲི་ཡ་ལེ་ཊར་ཨོན་ཡ་ནི་ཀི་སྟིང་ནེ་ཕིང་ང་ཞུ་རུག་ཧ་ལ་ལེ། དང་ང་ཏང་ཕྲུ་གུ་ལ་ཡ་ནི་ཀི་ཕྲུ་གུ་ནེ་ཏེ་བོ་ཀུན་ཡུ་སུའང་ཧ་མ་གོ་འདུག་ཞུས་ཏེ་ཧ་ལ་ལེ། སོང་པ་སང་NA་མ་ནེ་ཉེ་རང་ཌོ་ཀུ་མེནཊས་ཡ་ཉེ་རང་ཨེག་ཛམ་བཏང་ཟ་ནེ་ང་ཏང་ཀོཌ་གུན་ཨེག་ཛམ་ཀོཌ་གུན་སབ་ཇེཀ་ཀོཌ་གུན་གོ་ལོག་གང་སྟེན་ཅེས་འདུག། ཡ་ཏོ་ཉེ་ཞའི་ང་ཏང་པེ་རེནཊ་ཨེ་ཅི་ཌི་ཊེལས་ཨིན་འདུག། རེ་ཇིས་ཊྲེ་ཤན་ནམ་བར་ཚུགས་རོལ་ནམ་བར་ཨིན་ན་གར་བར་མང་པོ་སོང་སྟེ་འདུག་ལེ། ཏེ་ནེ་ཏེ་བོའི་ཞག་སྟེ་ཏེ་ནེ་རི་ཛལ་པོ་ཙེག་ཞིག་ཌི་ལེ་སོང་སྟེ་འདུག་ཡ་ལེ། སོང་པ་སང་ཨི་བོའི་ནང་ད་གལ་ཏི་ཏེ་ནེ་མི་ཅིག་ཅིག་ག་ཚུགས་ཉན་ཅེས་མི་རུག་ཡ་ལེ། ང་ཏང་སྟུ་ཌེནཊ་ལེ་ཝེལ་ནེ་ཨེཌ་མི་ནིས་ཊྲེ་ཤན་ལེ་ཝེལ་ནེ་འདུག་ཀོ་ལེཇ་ནེ་ཏེ་ནེ་ཨི་ཀ་ཤི་མིར་ཡུ་ནི་ཝར་སི་ཊི་ཚུགས་པ་པྲོབ་ལེམ་ཚང་མའི་མཇུག་ནེ་ལུབ་ཧོལས་མ་མང་པོ་སོང་སྟེ་འདུག་ཧ་ལ་ལེ། སོང་པ་སང་ཏེ་བོ་དེ་རིང་ཨི་ཀ་ཧ་གོ་ལེ། ཨིན་ན་ཀོ་མིའུ་ནི་ཀེ་ཤན་གེབ་འདུག་པ་ལེ་བ་ཀི་ཅང་མི་རུག་ལེ། ཨོ་ཁེ། ད་དག་ས་ཕྲུ་གུ་ནེ་དང་དེ་རིང་ཨི་ཟུག་པྲེས་ཀོན་ཕ་རེནས་ཅོ་ཟ་ལ་ཏེ་བས་ན་ཁོ་ནེ་ཟེར་འདུག་ཀི་LO་ཕྲུ་གུ་18་ཅེ་ཡ་ཏེ་ནེ་LO་ཟེར་ན་བཏང་སྟེ་འདུག་ཟེར་ན་ལེ། སོ་ཏེ་གུན་ནེ་མེ་ཊར་བོ་ཀ་ཟུག་ཤ་སོལਵ་ཆ་ཅེས་ཟེར་ནོག་ད་ལེ། ངའི་དག་ས་ཡ་ལེ་ངའི་དག་ས་ཡི་ཀ་སོཕ་ཝེར་ཅེག་ཅོས་ཏེ་ཀ་ཕྲུ་གུ་ཅི་པྲོབ་ལེམ་འདུག་སྟགས་པིན་སོང་ལེ། ཨོ་ལེ། ངས་ང་ཡ་ཕྲུ་གུ་ནང་པོ་ཉི་མ་ནང་པོ་ཀོ་ཌི་ནེཊ་ཡོད་པིན། ཁོང་ལ་ཟེར་པིན་ཀ་ཕྲུ་གུ་ནི་ང་ཏང་རི་ཛལ་པིན་ན་ LA ཡ་ NO བིང་ཏེ་ཡོད། ཏེ་ཚང་མའི་ལིསྟ་ང་ཞ་ཀོལ་ཌོ་ཀུ་མེནཊ་སི་ཀ་ཁྲིག་ཅོ་ཅུག་ཅེས་སི་ཀོ་ཤིཤ་ཅོ་ཨིན་ཟེར་པིན་སོང་ལེ། སོང་པ་སང་ཏེ་ནེ་ཨི་ཀ་དག་ས་ང་ཏང་ཨི་ཀ་ནེ་ཡུ་ནི་ཝར་སི་ཊི་ཏེ་ཡོད་ཞུ་རུག། ཁོ་ནེ་ཨི་ཨེབ་ལི་ཀེ་ཤན་ནང་ཌོ་ཀུ་མེནཊ་ང་ཏང་ལེ་ཡ་ང་ཏང་སབ་ཨོ་ཕིས་སོ་མིག་པེ་སེ་ནོ་ཀ་ཀོན་ཊྲོ་ལར་ང་ཏང་ཀ་བདེ་སྐྱོང་རྣམ་རྒྱལ་བཞུགས་སེ་འདུག་ཧ་ལ་ལེ། ཏེ་ནེ་ཁོ་ནེ་ཐྲུ་ཌོ་ཀུ་མེནཊ་པོ་ཅབ་ཐོ་རེ་ལེབ་ན་ཏེ་ནེ་ནང་ས་ཌིག་ལེར་ཅོ་ཅེས་ཨིན་ཡ་ལེ། ཏེ་ང་ཅི་ཕྲུ་གུ་ལའང་ཞུས་པིན་ཀི་ང་ཏང་དག་ས་སི་ཊྲའིཀ་ཟེར་སང་ཏེ་ནེ་ང་ཏང་པུ་ར་ཌོ་ཀུ་མེནཊ་གུན་ནི་ཀ་ཕོ་ཀས་ཅོས་སེ་ཐོ་རེ་ཀར་ཅུག་ན་ང་ཞ་ཨི་ཀ་དུག་སྟེ་ནང་ལ་མ་ནེ་ཕིངས་ཏེ་ཁྱོང་ནེ་ཡ་ལེ། ང་ཞའི་ཕི་ཡ་དེ་རིང་ཨི་ཀ་ཨོ་ཕིས་སོ་སོ་བིངས་ཏེ་ཡོད། པུ་ར་ཨེཌ་མི་ནིས་ཊྲེ་ཤན་མི་ང་ཡ་ཡ་ཏོ་བཏང་སྟེ་ཡོད་ཡ་ལེ། ག་རི་ནེ་ཕར་ལ་བཏང་སྟེ་ཡོད། མ་ནེ་དུག་སེ་ཅི་ཚང་མ་ནེ་ཕར་ལ་ཡུ་ནི་ཝར་སི་ཊི་བཏང་སྟེ་ཡོད། ཏེ་ནེ་ཨི་ཀ་ང་ཡ་ད་སིརཕ་ཉེ་ཞའི་འོ་ཏེ་ཀ་ནེ་ཌོ་ཀུ་མེནཊ་ལེབ་ཅེས་སེ་དེ་རི་ཡོད། ཌོ་ཀུ་མེནཊ་ལེབ་པ་ཅིག་པོ་ནེ་རི་ཛལ་ང་ཞའི་ཉེ་ཞ་ཨབ་ལོཌ་ཅོ་ཨིན་ཡ་ལེ། ང་ཞའི་པུ་ར་ངི་པྲུཕ་ནེ་ཕར་ལ་ཡོད་ཀི་སོཕ་ཝེར་གུན་བེས་ཏེ་ང་ཏང་རི་ཛལ་ང་ཏང་ག་ཟུག་ཨབ་ལོཌ་ཅོས་སེ་ཡང་ཅི་མ་ན་སུ་སུའི་ཏེ་ན་མིས་ཊེཀ་དུག་ཏེ་ཚང་མ་ང་ཡ་ཐོང་། ཏེ་ནེ་ཏེ་ཀ་ནེ་ཨི་ཀ་ནེ་ག་ཟུག་ཤེ་རེས་པོན་སི་ལ་ཏེ་ཚང་མ་ཐོང་ཡ་ལེ། སོང་པ་སང་ཉེ་ཞའི་ཏེ་ཀ་ནེ་ཌོ་ཀུ་མེནཊ་པོ་ཀ་ལ་ཟ་ཨི་ཀ་ཕོ་ལོ་ཨབ་པོ་ང་ཞའི་ཅོ་ཨིན་ལེ། ཨིན་ན་ཡང་ཞིབ་གསལ་ཅོ་གོ་ཤེས་ཅིག་ཅིག་ལྟོས་འདུག་ཡ་ལེ། ཇེ་སེ་ང་ཏང་ཕྲུ་གུ་ནི་ཕོརམ་སྐང་ཙ་ནེ་ཏེ་ན་རེ་ཇིས་ཊྲེ་ཤན་ནམ་བར་མ་ནེ་ཁོང་མ་ཐོབ་པ་ཏོ་ནོག་དག་ས་ཡ་ལེ། ཨོ་ལེ། ང་ལ་ཨོན་ལའིན་ཌའི་རེཀ་ལི་ཅོ་ཅེས་སི་ཟུག་ཡོད་ཙ་ནེ་ཕེ་སི་ལི་ཊི་ཡོད་ཙ་ནེ་ཁོང་ནེ་རོལ་ནམ་བར་ཐོབ་པ་ཀྱག་ལེ། དག་ས་ཁོང་ལ་ཕོརམ་བི་སྐེན་ཀོ་པི་མེལ་ལེབ་ཏུག་ཁོང་ལ་ལེ། ཏེ་ནེ་ཏེ་ཀ་ཕྲུ་གུ་ནི་ག་ཟུག་ཤེ་སྐང་སྟེ་ཏེ་ཧི་སབ་སེ་ཁོང་ནི་ཙ་ལ་ཅིག་པོ་གལ་ཏེ་སྤྱི་ཏོང་ནང་པོ་ཨིན་ཕོར་མེ་ཤན་མ་ཟོབས་ན་རོལ་ནམ་བར་མ་ཟོབས་ན་ཏེ་ནེ་ཁོང་ནི་ནོཊ་ཨ་ཝེ་ལེ་བལ་ཏང་ནོག NAO ཡ་ལེ། གལ་ཏེ་ཁོང་ནི་རི་ཛལ་ཌིག་ལེར་ཅོ་ལ་པྲོབ་ལེམ་ཆ་ན་ཅི་ཟེར་ན་ཁོང་ནི་སབ་ཇེཀ་ཀོཌ་མ་ཏང་ཡོད་ན་ཐོབ་ཁོང་ལ་ཐོབ་པ་ཀྱག་ལེ། མིང་པོ་ཐོབ་པ་ཀྱག་ཇེ་སེ་ཚེ་དབང་སྒྲོལ་མ་ཡོད་ན་ཚེ་དབང་སྒྲོལ་མའི་མིང་ཐོབ་པ་ཀྱག་སོཕ་ཝེར་ཨིན་ན། ལེ་ཀིན་འོ་ཏེ་ཙོགས་ལ་སབ་ཇེཀ་ཀོཌ་མེད་པ་ཇེ་སེ་ང་ལ་མེད་ཀྱག་ལེ། སྟིང་ནེ་ཕི་ཟིགས་ཟེར་ཅིག་པོ་ཕི་ཟིགས་སི་ཡོད་ཀ་ཕི་ཟིགས་ཁོ་རང་སྣ་གསུམ་འདུག་འདུག་ལེ། ཕི་ཟིགས་སི་ཀོཌ་པོ་ 500 ཨིན་ན་ 501, 502, 503 འོ་ཟུག་ཡོང་འདུག་ལེ། ཡོད་པ་ཕྲུ་གུ་ནི་ཕི་ཟིགས་མ་ནེ་འདི་མ་འདི་ཡོད་པ། ཏེ་ནེ་འོ་ཏོ་ཀོན་ཕིའུ་ཞན་ཆ་ཁ་ནོག་ལ་ཀའོ་ལ་ཁོའི་ཨའི་ཌེན་ཊི་ཊི་ཁོ་ན་ཐོབ་ལེ་ཀིན་མཱརཀས་པོ་ཌིག་ལེར་ཅོ་ཉན་ན་མེད་ན་རི་ཛལ་ཌིག་ལེར་ཅོ་འོ་ཏེ་འོ་ལ་ LO ཏང་སེ་ནོག་ལེ། ལེ་ཊར་ཨོན་བོ་ལེ། ཚང་མ་ཚང་མ་ལ་ད་མ་ཉེ་ཞ་ཕྲུ་གུ་ནི་མ་ལ་ཐ་ན་ཁུ་རེ་ཏི་རོ་སྐྱོད་ཅེས་པོ་མ་བཀྲ་ཤིས་བདེ་ལེགས་ཡ་ལེ། སེ་ཀེན་ལི་ང་ཏང་ཨི་ཙོགས་སི་ང་ཏང་སྟོན་དོ་ཅིག་ཏེ་ནེ་སྔ་ལ་ང་ཏང་མཛད་ཉན་ཅེས་མེད་ཀྱག་ཡ་སུ་ཀ་རི་མཛད་ཀྱག་ཉེ་ཞའི་ཕྱོགས་ན་ཨི་ཕྲུ་གུ་ནི་ཀ་ལཱས་པོ་སྔ་ལ་ང་ཏང་ཀ་ཤི་མིར་ཡུ་ནི་ཝར་སི་ཊི་སུ་ཀ་སོང་པེ་ན་ཨི་ལ་སྔོན་ལ་འདུག་ཀྱག་ད་ཀི་ང་ཏང་ཕྲུ་གུ་ནི་དག་ས་ཐུབ་པ་མཛད་ན་འདུག་མི་དགོས་ཤེས། ཉེ་ཞ་ཀ་ཟུག་ཞིག་མ་ལེན་ཏེ་ཀ། ངས་ཏེ་ན་ཞུས་མིན་ག་ལེ་ཡ་ང་ལ་ངས་དག་སང་ཞུས་ང་ལ་ང་རང་དེ་རིང་སང་ལོ་གཅིག་གཉིས་སི་ང་ལ་ང་རང་ཏེ་ན་ཀོ་ལེཇ་ལ་སིལ་ལ་ཏུན་ཧ་ལ་ལེ། ང་ཏང་ཨིན་ན་ཟུག་ཡུ་ནི་ཝར་སི་ཊི་ཨོ་ཊོ་ནོ་མས་ཤིག་ཨིན་ཞུ་ནུག་ལེ་ཀིན་ང་ཏང་ལེ་ཀོ་ལེཇ་གུན་ང་ཏང་ཀའུན་སིལ་ལི་ནང་ཁུག་ཅེས་ཨིན་ཟེར་ཅིག་དང་འགྲུལ་འདུག་པིན་ཧ་ལ་ལེ། སོང་པ་སང་ང་ཡ་སིརཕ་ཀ་རུ་ནམ་ཆ་ན་ཀའུན་སིལ་ལི་ཏེ་ཀ་ཀུ་ཅོ་ཏང་སོང་ཨིན་ཧར་སི་ཊྲའིཀ་ང་ཡ་རི་ཛལ་རེ་རེ་བིང་ཧ་ལ་ལེ། ན་ནིང་ང་རང་པེ་པར་པོསཊ་པོན་སོང་ཇུ་ལུས་ཏང་སྤིན་ཀུ་ཅོ་ཏང་སྤིན་ང་ཡ་པེ་པར་ཊའིམ་གི་ཆ་ཆུག་ཡ་ལེ། ད་པྲོབ་ལེམ་པོ་ཅི་འདུག་ཞུ་ན་ཡ་ལེ། 2018 ནེ་ཝ་ཨི་ཀེ་ནེ་ང་ཏང་ཝའིས་ཅན་སེ་ལར་དག་སེ་ཀ་ཏ་ལག་ཨ་མད་ཞུ་ཁན་གུན་ནི་ཁོ་ནི་ལེ་ཁོ་རང་སབ་ཨོ་ཕིས་སོ་མེག་པེ་སེ་འདུག་པིན་ཀ་བའི་ཨའི་ཌི་ཡ་དྲང་པོ་མ་ཟེར་པེ་ as a student or as a counselor ང་དག་ས་མ་ནེ་པ་ཏ་མ་སོང་ཡ་ལེ། ཁོ་ནི་པུ་ར་ཏེའོ་ཞུས་འདུག་གི་པེ་པར་ཨི་ཀ་ཅོ་ཅེས་ཨིན་ལེ་ཁོ་རང་ཅོ་ཅེས་ཨིན་ཌེཊ་ཤིཊ་དང་ལེ་ཁོ་རང་ཅོ་ཅེས་ཨིན་རི་ཛལ་དང་ལེ་ཁོ་རང་ཕིང་ཅེས་ཨིན། ཁོ་ནི་སིརཕ་ཨི་ཀ་ཡ་ལེ་ཀྲོས་ཅེག་ཅིག་ཅོས་ཏེ་ནང་གལ་ཏེ་ཨི་ཁོ་ནི་ང་ཏི་ཨིན་ན་ཊྲན་སི་པེ་རེན་སི་ཅིག་འདུག་ག་མི་རུག་ཏེའོ་ཅབ་ཅེག་ཅོས་ཏེ་ནང་ཨབ་ལོཌ་ཅོ་ཅེས་སི་ལཱསཊ་མ་ནི་ཨི་ཀ་མི་རུག་ཡ་ལེ། ང་ཡ་པུ་ར་ཡོག་ནེ་གྱེན་ལ་པུ་ར་ལྟས་ནོག་སྤིན་ཡ་ལེ། སོང་པ་སང་ཨི་དག་སེ་ཨན་ཌར་སི་ཊེན་ཌིང་བོ་དྲང་པོ་མ་ཟེར་པེ་ལེ་ཕྲུ་གུ་མང་པོ་ནང་མི་རུག་པིན་ཡ་ལེ། སོང་སོང་ཨེཌ་མི་ནིས་ཊྲེ་ཤན་ནང་པ་ཏ་མི་རུག་ད་ང་ཏང་གཟིགས་ཏེ་ནོག་ཡ་ལེ། ང་ཏང་ཀ་ཟུག་ཞིག་ཐོང་ཨ་ནང་སུ་ཡོང་ཨ་ནང་མང་པོ་པྲོབ་ལེམ་ཅི་ཨིན་ཟེར་ཁན་བོ་ཨེག་ཅུ་ཨལ་པྲོབ་ལེམ་བོ་རི་ཛལ་ཅིག་ཨིན་ནོག་ཟེར་ཅེས་ཤིག་མ་ནེ་ཨེག་ཅུ་ཨལ་པྲོབ་ལེམ་བོ་མང་པོ་པ་ཏ་མི་རུག་ཧ་ལེ། ཨི་ཝན་གི་ཀོན་སརན་ཨོ་ཐོ་རི་ཊིས་གུན་ལ་ཅང་པ་ཏ་མི་རུག་པིན་གི་ང་ཏང་སེ་མི་སི་ཊར་ཝའིས་གུན་ནི་ཀ་ OMR sheet པེ་པར་ཆད་པིན་ཞུས་ཏེ་ཧ་ལ་ལེ། སོང་པ་སང་ཨི་སང་ང་ལ་ཡ་ལེ་ཀོ་མིའུ་ནི་ཀེ་ཤན་གེབ་པེ་བཞག་སྟེ་ཚང་མ་ལེ་ཡ་ཛི་གུ་ཙུག་ཨིན། ཏེ་ནེ་ཀ་ཤི་མིར་རི་ཨི་མེཇ་པོ་ང་ཏི་ན་བེ་སེ་ཡང་རྒྱལ་ལེགས་མེད་པ་སང་ཀ་ཤི་མིར་ལ་ག་ལི་ཏང་འདུག་སོག་ཧ་ལ་ལེ། ལེ་ཀིན་ཨི་ཀ་ཡོང་ང་ཅིག་པོ་ནེ་སི་ཊྲིམ་ལའིན་ཅིག་སོང་སྟེ་འདུག་ལེ་ཀིན་ང་ཏང་ར་ཀོ་མིའུ་ནི་ཀེ་ཤན་གེབ་ཅིག་ཟེར་ཏེ་ཡོང་མ་འགྲུབ་པ་འདུག་ག་ལེ། ཨིས་ཀ་མ་ཏླབ་ང་ཏང་རང་སྐྱོང་ཚོགས་པ་ཆེ་ན་དག་ས་ང་ཏང་མི་ལ་ཨི་མེལ་ཀལ་ཏེ་ལ་ཕོན་བཏང་སྟེ་མ་ནེ་ཨི་ཀ་ན་དམིགས་བསལ་ཨི་མི་ཊིང་མ་ནེ་མ་སོང་སྐྱག་ལ་ཡུ་ནི་ཝར་སི་ཊི་ཡ། ཏེ་ཡང་མི་རུག་ལེ། རང་སྐྱོང་ཚོགས་པ་ལ་ཨི་མེལ་ཏེ་ཡང་མི་རུག་ལེ། ཏོ་ཌའི་རེཀ་ཀོ་ལེཇ་ནེ་ཀ་བདེ་སྐྱོང་ལེ་ཁོང་ནི་ཨི་ཀ་ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་ཡ་སེ་ཀེ་མིས་ཀོ་མིའུ་ནི་ཀེ་ཤན་བོ་ཏེ་ཞུས་ཏེ་ཨིན་པ་ཡ་ལེ། ཀ་བདེ་སྐྱོང་ལེ་འོ་ཏེ་ཀ་ང་ཏང་ང་པ་ཏ་ནོག་པྲིན་སི་པལ་ཨང་ཞུགས་ཏེ་ནོག་སྐྱོ་ད། ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་ཨང་ནོག། ཨི་ཀ་ཁོང་ལ་རྣམ་རྒྱལ་ཟེར་ཁན་ཅིག་ཀ་ནེ་མེལ་ལེབ་འདུག། ང་ཡ་པ་ཏ་མེད་པིན་སུ་ཨིན། ང་ཡ་སམ་སི་ཊཱཕ་ཅིག་ཨིན་ནོག་སམ་ཟེར་འདུག་ལེ། नहीं, नहीं, वो तो खुद प्रिंसिपल है जिस पर, हाँ, अब हमें पता चला वो controller of examination भी है ཟེར་འདུག་ཡ་ལེ། སྐྱོད་པ་མིས་ཀོ་མུ་ནི་ཀེ་ཤན་ཅིག་ལ་ལུས་སོང་དེ་ཅེ་འདུག། ང་ཏང་ཅིག་ན་ཅིག་ཡ་མཛུ་གུ་བཙུགས་ཏེ་ཐོ་རེ་ཞིག་ཨ་ཆ་ཨི་མི་གལ་ཏི་འདུག་ཟེར་ང་ཏང་གལ་ཏི་ཐོབ་ནང་དེ་ཡོད་ཅང་ཕན་ཐོགས་ཤིག་མི་རུག་བསམ་མ་རག་ཡ་ལེ། སྐྱོད་པ་གལ་ཏི་ཅེ་ན་ཕྲུ་གུ་ནི་ལེ་བ་ལེ་གང་འདུག། ཕྲུ་གུ་ནི་ཕོམ་གུན་ལེ་མ་མ་སྐང་སོག་ཡང་ཕྲུ་གུ་ལ་མཛུ་གུ་བཙུགས་ཏེ་མ་ཡིན་ཅེ་ཟེར་ན་ཕྲུ་གུ་ལ་དེ་ཧ་སུ་གོ་བཅུག། སྐྱོད་པ་སང་དེ་ཚང་མ་འདུག་ལེ། ད་ཀོ་མུ་ནི་ཀེ་ཤན་པོ་ལོན་གུན་འཕྲོད་ཆ་ཅིག་པོ་སེལ་ཆ་ཅེས་ཤིག་མ་ནི་ཅང་མི་རུག་ལེ། ཨ་ཆ་ངས་ཡང་ཅིག་ཅིག་ཡ་ལེ་དག་ས་ངས་མདང་ཕྲུ་གུ་ནི་སེ་ན་མོལ་འདུག་པིན། ང་ཏང་ཨི་ཀ་ཨེག་ཛམ་ཨེག་ཛམ་ནེ་ཤན་པོ་ཨི་ཀ་ཆ་ཅེས་མ་ག་རི་ཛལ་ཕིང་ཅེས་སི་དབང་ཆ་ཨི་ཀ་མི་རུག་ཟེར་འདུག་པ། དེ་ནི་དེའོ་ཨ་ཀ་ན་ཝེ་རི་ཕའི་ཅོ་ཅེས་ཤིག་མ་ནི་རི་ཛལ་ལང་ཨིན་ན་ལ་དྭགས་ཡུ་ནི་ཝར་སི་ཊི་ན་ཕིང་ཅེས་ནོག། ཉེ་ཞ་ཅིག་ཨིན་ནོག་ཨིན་ནོག་ཨིན་ནོག། མཱརཀས་པོ་ལ་དྭགས་ཡུ་ནི་ཝར་སི་ཊི་བཏང་སྟེ་ནོག་ལེ། པུ་ར་ཡ་ལེ། ང་ཡ་ཡུ་སི་རིབ་མི་ཞིག་སྤེ་ར་ཉན་ཏེ་ཟེར་ཏེ་མེན་ཡ་ལེ། ཨི་ཀ་འདུག་སྟེ་ང་ཞེ་མེལ་ཁོ་རང་ཅེག་ཅོས་པིན་ཡ་ལེ། ལ་དྭགས་ཡུ་ནི་ཝར་སི་ཊི་མི་ཀ་མེལ་ཀ་ཏེ་འདུག། ཨི་པེ་པར་པ་45ཡང་ནི་45མཱརཀས་ཀ་ཟུག་བཏང་སྟེ་ཨིན་ཟེར་ཏེ་ཡ་ལ་ལེ། ཏེ་ནེ་ཨ་ནེ་ཞིག་ཨི་ཟུག་ཀ་ཏེ་འདུག། སོ་རི་60ནང་ནེ་45བཏང་སྟེ་ཨིན་ཟེར་ཏེ་ཀ་ཏེ་འདུག་ཧ་ལ་ལེ། ཏེ་ནེ་ཨི་ཀ་ནེ་ཡང་ཀ་ཏེ་འདུག། ཐིག་རག་ཏེ་ནེ་ང་ཞེ་རི་ཛལ་ཌི་ཀླེར་ཅོ་ཨིན་ཟེར་ཏེ་འདུག་ཧ་ལ་ལེ། སོང་པ་སང་དབང་ཆ་པུ་ར་ལེ་འདུག་ཡ་ལེ། ཨི་ཀ་སི་རིབ་ཊྲན་སྤེ་རེན་སི་ཅེག་ཅོས་ཏེ་ནང་ཌི་ཀླེར་ཅོ་ཅེས་ཤིག་མ་ནེ་ཅང་མི་རུག་ལེ། ངས་སིང་ཇུ་ཨོ་ལེ་ཉེ་རང་དེ་ས་དང་ཅིག་ཅིག་རག་དེ་ཅིག་ན་ཉེ་རང་ཏེ་ཟ་པི་ལིས། ཨ་ཆ་ཨིས་ཀ་མ་ལ་ད་དག་ས་ཉེ་ཞ་ཨི་ཀ་སྐྱོད་དེ་དེ་རིང་རི་ཛལ་ཅིག་ཅིག་བིང་ཀྱག། ཏེ་ནེ་2016ན་ཙམ་ཅིག་ང་2020ཚུགས་པ་ཀན་ཞག་གཉིས་སི་ནང་ཀོ་གལ་ཏེ་ཞིག་ཀ་ན་ཌོ་ཀུ་མེནཊ་ཚང་མ་སབ་མིཊ་ཅོ་ན་ཏེ་རི་ཛལ་ཚང་མ་བིང་ཅེས་ནོག་ལེ། སིགས་སེ་མི་སི་ཊར་བོ་མ་ནེ་ཡ་ལེ། སིགས་སེ་མི་སི་ཊར་ཧ་ལ་ཀི་བིང་ཅང་མེ་ནོག། དང་ཞིག་མ་ནེ་པེ་པར་མ་དང་ཞིག་ཡ་ལེ། བ་ཀི་པུ་ར་རི་ཛལ་ང་ཞེ་ཕིངས་ཏེ་ཉེ་ཞ་ལྟན་ཏེ་དང་ཡ་ལེ། ཞག་གསུམ་མི་ནང་ཀོ་ཡ་ལེ། སི་རིབ་ཌོ་ཀུ་མེནཊས་པོ་ང་ཞ་ཚུགས་པ་ལེབ་ན་འགྲིག་ལེ། ཏེའོ་ནང་ཀ་ལེ་ཨི་ཀ་ཧ་གོ་གོ་ཤེས་ཁག་ཅན་ཅིག་ཅིག་ཏེའོ་འདུག་ཡ་ལེ། ང་ཏང་2016ནེ་ཕར་ལ་ཟེར་ན་ང་ཞའང་ཏེ་ན་བོ་ཅི་ནོག། 2016ནེ་ཕར་ལ་ཟེར་ན་2016ནེ་ཕར་ལ་ཟེར་ན་མ་མང་པོ་ཞིག་ཟུག་རག་བསམ་སྐྱོད་ད་ལེ། ཀ་ས། མ་ལབ་ཏེ་ཙ་ནེ་ཕར་ལ་ཀ་ཟུག་ཤེས་ཅི་ཀོ་མུ་ནི་ཀེ་ཤན་མ་སོང་ཀྱག་ཟེར་ཁན་ཅིག། ཏེ་ཙ་ནེ་ད་གོ་མ་ས་མ་རག་པ་ལེ། ང་ཏི་2016ནེ་རི་ཛལ་མ་བིང་སོག་ཡུ་མ་བིང་སོག་ཟེར་པ། དེ་རིང་ང་ཏང་ཨི་ཀ་ནེ་ཨོ་ཕིས་ལ་ལེབ་སྟེ་ཟུག་ང་ཏི་སྟ་ཙ་ནེ་ཏེ་ཚང་མེ་ན་ང་ཏང་ཅང་པྲོབ་ལེམ་ཆ་ཅེས་མི་རུག་ཡ་ལེ། ང་ཏང་སི་རིབ་ཕྲུ་གུ་ནི་ཌི་ཊེལས་ཀ་ཀ་ལྡེ་མོ་མེད། སབ་ཇེཀ་ཀོཌ་གུན་ལེབ་བ་ལེབ་པུ་ར་ཀ་པུ་ར་བིང་ཅེས་འདུག་ལེ། སྐྱོད་ད་ལེ། ཨོ་ཁེ། བ་ཀི་ཁོ་ནི་རི་ཛལ་ཊི་ན་ཅང་དིག་ཀད་མི་རུག་ལེ་ཡ། ད་ཏེ་ན་ང་ཏི་ཨི་ཀ་ཀ་ཤི་མིར་ཡུ་ནི་ཝར་སི་ཊི་ཡང་ང་ཟུག་གལ་ཏི་མི་རུག་ཅང་མི་རུག། ང་ཏང་ཨི་སྤོབ་ལེན་ཆ་ཅེས་ནང་ཡུ་ཊི་ཆ་ཅེས་ནང་ཀོ་བིཌ་ཡོང་ཅེས་ནང་ཏེ་ཟུག་ཞིག་གཞུང་ཅིག་ག་མ་ནེ་ལོན་གུན་མ་འཕྲོད་ད་མི་འདྲ་ཞིག་ཡ། འདུག་ལུས་སོང་སྟེ་ཅིག་ངན་ལ་ཟེར་ཅེས་ལ་ནོ་ནོ་ནོར་བུ་ཨ་མ་ཨི་ཀ་ཏུས་ཁོ་ལ་པ་ཏ་འགྲོ། ངན་ལ་ལའི་ཟན་ཨོ་ཕི་སར་ཅིག་ཡོད་ཀྱག་ཡ་ལེ། དག་ས་ཁོང་ཏེ་མེད་པ་ནེ་ཕར་ལ་ཏེ་ནེ་མིས་ཀོ་མུ་ནི་ཀེ་ཤན་བོ་མ་བ་ར་སོང་སྟེ་ཅིག་འདུག་ལེ། ཨ་ཆ། ཡང་དྲི་བ་ཅིག་ཅིག་ཡ་ལེ། དེ་རིང་ཉེ་ཞ་ཏེ་ནེ་ཝི་སི་ཉམ་པོ་ཐུག་ག་མཛད་དེ་རག་ལ་ལེ། ཝི་སི་ཉམ་པོ་མི་ཊིང་ཡོད་ཙ་ཀ་ཤི་མིར་ཡུ་ནི་ཝར་སི་ཊི། ཏེ་ན་ཀ་ཟུག་ཀ་ཟུག་དོན་ཚན་རིག་བོ་ར་མཛད་པིན། ཡང་ཁོང་ཕྱོགས་ནེ་ཀ་ཟུག་ཨེ་ཤོ་རེན་སི་ཞིག་སལ་ལ་མཛད་ལེ། དོན་ཚན་ཟེར་ཏེ་ང་ཡ་ཨི་ཀ་ཅང་ཚུགས་ཤིག་ཁུར་ཏེ་མང་སྤིན་ཡ་ལེ། ང་ཡ་ལ་ལིསྚ་ཡོད་པིན། ཕྲུ་གུ་ཚང་མ་དེ་རིང་ཚུགས་པ་རི་ཛལ་མ་ཡོངས། ཏེ་ཕྲུ་གུ་ཚང་མའི་ལིསྚ་ཡོད་པིན་ཡ་ལེ། དང་ཚ་ནེ་ག་རི་11ཅིག་ག་ང་ཡ་11་12སི་ཀ་ང་ཡ་ཕྲུ་གུ་ཐུག་ག་སོང་སྤིན་ཡ་ལེ། སོང་པ་སང་སི་རིབ་ང་ཡ་ཡང་ཏེ་ང་ཡ་ཡུ་གོ་སིད་ང་ཡ་ཨོ་ཊོ་ནོ་མི་ཅང་མེད་པིན་ཡ་ལེ། སིམ་པལ་ཡུ་ང་ཡ་པད་པར་མ་ནེནཊ་སོ་ལུ་ཤན་ཅིག་ཏོང་། མ་ནེ་ཨེག་ཛམ་ནེ་ཕར་ལ་ང་ཡ་རི་ཛལ་མ་བིང་ཡ་འདུག་སིན། ང་རང་ཨིན་ན་སི་ཊུ་ཌེནཊ་ཅིག་ཨིན། སଫར་ཆ་ཁན་ཅིག་ཨིན་ཟེར་ཏེ་སི་རིབ་ཨིན་ན་མ་ནེ་མ་བོར་པིན་ཡ་ལེ། ཨོ་ལེ། ཏེ་ནེ་ཝི་སི་ཟེར་དུག། अरे यार, सफर क्यों हो रहे हो? हमने वहाँ पे सब सेंटर खोला है, सब ऑफिस खोला है, वहाँ से पूरा ऑपरेट हो रहा है, डेट शीट भी निकल रहा है, पेपर भी निकल रहा है, चेक भी वहीं पे हो रहा है, रिजल्ट भी वहाँ पे निकल रहा है ཟེར་དུག་ཧ་ལ་ལེ། ཨ་ཆ། ང་ཚོ་ཐུང་བ་ཅིག་པོ་ནེ་བ་པ་ཏ་ང་ཅང་ད་ཧེ་རན་ཅིག་སོང་། ཏེ་ནེ་ཝི་སི་ཨི་ཀ་ནེ་ང་ཏང་ལ་དྭགས་སི་ཨིན་ཅར་ཅིག་ཅིག་ཁོ་རང་དུག་ཧ་ལ་ལེ། ང་ཏང་ཨི་ཀ་ཊིམ་ཅིག་དུག་ཅིག་དུག། ཨིར་ཤཱད་ཞུ་རུག་མི་ང་ཨིར་ཕཱན་ཞུ་རུག་ཡ་ལེ། ཨ་ཛར་ཞུ་རུག། ཁོང་ཨི་ཀ་པྲོ་ཕེ་སར་གསུམ་ཞུགས་ཏེ་དུག་ཡ་ལེ། ཏེ་ནེ་སོ་རི་ཨེ་ཀེ་ཌེ་མིག་ཨེཌ་མི་ནི་སི་ཊྲེ་ཤན་ནི་མི་གསུམ་ཞུགས་ཏེ་དུག་ཡ་ལེ། ཏེ་ནེ་ང་ཞ་ཨི་ཀ་ཀོན་ཊྲོལ་ཨི་ཀ་ཨེག་ཛམ་མི་ནེ་ཤན་ཀོན་ཊྲོལ་བོརྜ་ལ་སོང་སྟེ་ནང་ཁུལ་ག་ལ་དྭགས་སི་ཕི་ཡ་ཁོ་རང་རུམ་སྤེ་ཤལ་ཨོ་ཕིས་ཡང་ཅོས་ཏེ་དུག་ཧ་ལ་ལེ། ཏེ་ཨོ་ཕིས་སི་ནང་ཁུལ་སོང་སྟེ་ཀམ་པིའུ་ཊར་གུ་ར་པེས་ཏེ་མེལ་ཝེལ་གུན་པུ་ར་ལྟས་པིན་པ། ཏེ་ནེ་ང་ཡ་པར་མ་ནེནཊ་སོ་ལུ་ཤན་ཙོགས་ཤིག་ཐོབ་དུག་ཧ་ལ་ལེ། སོང་པ་སང་ཨིན་ན་དོན་ཚན་མ་ནེ་ཡང་ཅང་མ་བོར་པིན་ཡ་ལེ། ང་ཡ་ཡུ་གོས་སད་ང་ཞ་ཏེའོ་གོས་སད་ང་ཞ་ཏེའོ་མི་རུག་ཅང་མ་ཨིན་པིན། སི་རིཕ་རི་ཛལ་གོས་སད་ཨོ་ཡུ་པར་མ་ནེནཊ་སོ་ལུ་ཤན་ཅིག་གོས་སད་ཅིག་པ་ལེ། ཏོ་སོ་ལུ་ཤན་པུ་ར་ཕིངས་སེ་དུག་ཡ་ལེ། སི་རིཕ་ང་ཏང་ཏེ་ན་ཀོ་མུ་ནི་ཀེ་ཤན་གེབ་ཅིག་བཞག་སྟེ་ཡུ་ང་ཏང་ཀ་ཕྲུ་གུན་ཀོན་ཕིའུ་ཛ་ཡོད་ཏེ་ལ་ལམ་སྟན་ཁན་ཅང་མ་ཡོང་སྟོག། ཡ་ཀ་གུན་ཀོན་ཕིའུ་ཛ་སོང་སྟེ་ཡ་ཨི་ཀ་སོང་སྟེ་རང་ན་རང་ཤའི་ཚལ་པོ་ཅང་མ་ཐུབ་པ་ཨིན་ཅེས་དུག་ཧ་ལ་ལེ། སོང་པ་སང་ང་ཡ་15 དེ་རིང་ཉི་མ་ཚེ་རེ་འདུག་སྟེ་དེ་ན་འདུག་སྟེ་ནོག་ལེ། ཏག་རི་བན་ཏམ་ 10 15 མི་ཞིག་ནང་པོ་ཐུག་ཡ་ལེ། སོང་པ་སང་ད་དེ་རིང་ང་ཡང་ཀོན་སེབ་མང་ཆེ་ཏོ་ཀི་ལེར་སོང་ཡ་ལེ། སོ་ཅི་ཅི་ཅོ་ཅེས་ནེགསྚ་ང་ཏང་ཨི་ཙོགས་པྲོབ་ལེམ་ཆ་ན་ཅི་ཅོ་གོ་ཤེས་འདུག་ཟེར་མཁན་པོ་པ་ཏ་སོང་ཡ་ལེ། ཞག་གསུམ་མིན་ན་འགྲིག་ཅེས་འདུག་ལེ། ཅོ་ནང་བི་སི་ཨེ་ཡ་ལེ། བི་སི་ཨེ་ང་ཏང་དོན་ས་ཁུར་ཏེ་ང་ཏང་སྔན་ལ་ང་ཡ་ཏེའོ་ཧ་གོ་གི་ཨིན་ན་མིས་ཀོ་མིའུ་ནི་ཀེ་ཤན་ཡོད་དེ་ཅི་འདུག་ཟེར་མཁན་པོ་སྐྱོད་ད་ལེ། སྐྱོད་པ་བི་སི་ཨེ་སོང་སྟེ་ང་ཡ་སི་རིཕ་དེ་ན་ཟེར་སྤིན་གི་ཀི་ལེར་ཅིག་མི་རུག་ཀི་ལེར་ཅིག་ཆ་ན་འགྲིག་ཅེས་རག་སྤིན་ལེ། ང་ཡ་ཅང་དེ་ང་ཏང་ཨི་ཀ་ནི་ང་ཏང་ཅི་ཏོང་ཞིག་མ་འགྲུབ་པ་ཁོང་ལ་ཁོང་ནི་ཨ་གེན་སི་ཅི་ཏོང་ཞིག་ཟེར་ར་ཙོགས་ཤིག་ཡུ་གོ་ས་ད་ཨ་གོ་ས་ཟེར་མ་ནི་ཡུ་མ་ནི་ཀི་ལེར་ཅིག་མི་རུག་ཅི་སོང་སྟེ་ནོག་ཟེར་པ། ཁོང་ནང་ཐད་དུ་རྒྱལ་ལེ། དེ་ནས་ལྡེ་མོ་ཅོས་ཏེ་ཟེར་པ། དེ་ནས་ང་ཏང་འོ་དེ་ཀ་ང་ཏང་ཚང་ཀ་པ་ཏ་མ་ནི་མེད་པ་ཕྲུ་གུ་ནི་ཀུ་ཅོ་བཏང་སྟེ་ནོག་ཨེཌ་མི་སི་ཊྲེ་ཤན་ཧ་མ་གོ་ཨ་ནོ་ཆུང་ཆུང་མ་ན་ལེ། དེའོ་ཚང་མ་དེ་རིང་མ་ལྡེ་མོ་ཅོས་ཏེ་ཀི་ལེར་ཆ་སོང་ལེ།